མདང་ང་ཞ་ནང་པའི་ཚོགས་འདུ་སི་པེ་རེནྚ་ནང་ཡུཐ་ནང་ཏེ་ནེ་ང་ཞ་ཚང་མ་ལོགས་ཏེ་མདང་ནེ་ཕར་ལ་ང་ཞ་འགྲུལ་ཏེ་ནི་ན་ཕྲུ་གུའི་སྐོར་ལ་ལེ་མ་ནེ་ན་སྡུག་སྐྱོ་མོ་ཞིག་སོང་། ཏེ་ནེ་མ་ནེ་ཨིན་ན་ཟུག་གི་ཌི་ཨའི་ཇི་ཀ་ང་ཡ་ཐུག་ག་སོང་ཀ་ནེ་ཀ་རུ་ང་ཞ་ཐུག་ག་སོང་པིན་ལེ། ཏེ་ན་ཕྲུ་གུའི་སྐོར་ལ་ཏེ་ནེ་ཏེ་ཕྲུ་གུ་བའི་མི་བོ་ཀ་བའི་ང་ཏང་ག་ལད་ཅོས་ཀ་ལས་ངན་ཅོས་ཏེ་བོ་ང་ཞ་མགྱོགས་པ་ཐུབ་དགོས་ཟིན་ཏེ་ཏེ་ང་ཡ་པུ་ལུས་ལ་ཞུ་བ་ཕུལ་པིན་ལེ། ཏེ་ནེ་དེ་རིང་ཡང་སོང་པིན་ལེ་ཁོ་ཐུབ་སྟེ་མ་ནེ་ཕྲུ་གུ་བ་ཨིན་སབ་ཐོབ་དགོས་ཨི་ཅིག་པོ་དིང་ཅིག་པོ་སོང་སྟེ་མ་ནོག་བར་བར་ཨི་བོ་ང་ཏང་ལགས་ཟེར་ན་ཆེན་འདུག་འདུག་ག་ལ་ལེ། ཨི་བོ་མ་ཀགས་པེས་མ་ནེ་ན་ལུག་མ་སྐྱོ་མོ་ཞིག་འདུག། ཏེ་ནེ་ང་ཞེ་ཏེ་ན་ཞུས་པིན་པུ་ལུས་ལ་ཨི་བོ་མ་ནེ་པུད་མི་ཉན་མ་ནེ་ཁོ་པུད་མི་ཉན་ཙམ་ཐུབ་ཉན་ནང་ཁོ་ཨ་ཟུག་མ་ནེ་ས་ཟ་བཏང་དགོས་ཟིན་ཏེ་ཏེ་དེ་རིང་ང་ཞ་ཡང་མ་ནེ་ཌི་ཨའི་ཇི་སྐུ་མདུན་ན་ང་ཞ་ཐུག་ག་སོང་པིན་ལེ། ཏེ་ནེ་མ་ནེ་ཨི་ཟུག་ན་ལུག་སྐྱོ་མོ་ཞིག་ཆ་ན་མ་ནེ་ང་ཏང་ཕྲུ་གུ་ནི་ཀ་མ་ནེ་ཀགས་པོ་ཞིག་འདུག། ཏེ་ནེ་ངས་ཏེ་བོ་ན་ཉམ་པོ་ཉམ་པོ་ངས་ཕྲུ་གུ་ཚང་མ་ལའང་ཞུ་ཡིན་ཚང་མ་རག་ཇུ་ཇུ་མ་ནེ་མི་མ་ཤེས་ཀ་ནེ་ག་རི་ན་ཞོན་ན་མ་མཛད། མ་ནེ་མི་མ་ཤེས་ཀ་ནེ་ཅོག་ལེཊ་ཅིག་སལ་ནང་མ་ནེ་དོན་ན་མ་མཛད། མ་ནེ་ཕྲུ་གུ་གུན་ན་ཨ་བ་ལེ་ཨ་མ་ལེ་གུན་ན་ཞུ་བ་ཕུལ་ཡིན་ཚང་མ་རག། ང་ཏང་ཕྲུ་གུ་ཆུང་ངུན་ཅིག་མ་ནེ་བུ་མོ་ཞིག་སི་ཀུལ་ལ་སྐྱོད་ད་ན་ཀ་རུ་སྐྱོད་ད་ནང་ཕྱག་ལས་ཕངས་ཏེ་མ་ནེ་ཏེ་ཕྲུ་གུ་མ་ནེ་སི་ཀུལ་ལ་སྐྱལ་ལ་མཛད། ནེ་ན་མཛད། དག་ས་ཏུས་པོ་མ་ནེ་མི་འདུག་ག་ལེ། ཏེ་བོ་ནང་མ་ནེ་ངས་ཏེ་ན་བ་ན་ཨ་བ་ལེ་ཨ་མ་ལེ་ཚང་མ་ལ་ཞུ་ཡིན་ཚང་མ་རག། ཚང་མ་མ་ནེ་འུ་ཤ་མཛད་དེ་ཕྲུ་གུ་གུན་ན་ནང་རྟགས་མཛད་ད་མཛད། ཏེ་ནེ་ང་ཡི་ཕྱིན་ཆད་ལ་ཨི་བུ་མོ་བ་མ་ནེ་ང་ཏང་ཙམ་ཞིག་ཉན་ནང་ཁོ་རོགས་ཟམ་ད་ཐོབ་དགོས། ཏེ་ནེ་པུ་ས་བ་མ་ནེ་ཁོ་རང་པུད་མི་ཉན་ལེ་ཙམ་ཐུབ་ཉན་ནང་ཁོ་ས་ཆ་བཏང་བཏང་ཅེས་སེ་ང་ཞ་ཚང་མས་ཌི་མཱནཌ་ཅོས་པིན་ཇུ། ཀ་ས་ཏེ་འདྲ་ཙོགས་ལ་ང་ཞ་ཆོས་ཚོགས་ཚང་ཀ་དེ་རིང་ཡང་མདང་ང་ཞེ་ཇུ་ཇུ་ཟེར་ཏེ་འདྲ་ཀ་བའི་ཨི་རྒྱབ་འགལ་བོ་ཅོས་ཏེ་བོ་ང་ཞེ་ཟུམ་ཇུ་ཇུ་ཟེར་ཏེ་ང་ཞ་ཚང་མ་པུ་ལིས་སི་ཀ་སྐྱོད་ཀྱག། ཏེ་འདྲ་ཙོགས་ལ་དེ་རིང་ཟུམ་སྟེ་ང་ཞ་ཁོང་ལ་ཐུགས་རྗེ་ཆེ་ཞུ་ལ་ང་ཡ་སོང་པིན་ཇུ། ཏེ་འདྲ་ཙོགས་ལ་ང་ཞེ་ཨི་འདྲ་ཨི་ཟུ་ལུམ་ཅོ་ཁན་པ་ཡང་པུད་དེ་བཏང་མི་ཉན། ཙམ་ཞིག་ཁོ་རང་ཁྲིམས་ཁང་ཁོ་ཨི་ཟུག་ཡོད་པ་ནིཤ་མེནཊ་ཐོབ་ཅེས་ཡོད། ཏེ་འདྲ་ཙོགས་ཤིག་བཏང་དགོས། ཨ་སུལ་ཏེ་ཨི་ཙོགས་ཆོས་སྡེ་ན་ཨི་ཙོགས་ཁོ་ཅོ་ཅེས་ཨི་ཟུག་མེད་པིན། ཏེ་ན་ང་ཏང་ཚང་མའི་ཕི་ཡ་མ་སྐྱོ་མོ་ཅན་ནི་ཨི་ཙོགས་གནས་ལུགས་ཅིག་བྱུང་། ཏེ་ན་ང་ཞ་ཙམ་ཐུབ་ཉན་ནང་བུ་མོ་ང་ཞ་རོགས་ཅོ་ཅེས་དང་པུ་ཙ་ང་ཞ་ཙམ་ཞིག་ཉན་ན་ས་ཟ་ཐོབ་ཅེས་ན་ང་ཞ་ཁོང་ལ་གུ་ཟ་རིཤ་ཅོས་ཏེ་ཅོ་ཁོ་ས། ཏེ་ནེ་མ་ནེ་ད་ང་ཏང་ལ་དྭགས་སི་ན་ཨི་ཙོགས་ཤིག་གནས་ལུགས་ཅིག་ཤར་ར་ནོག། མ་ནེ་ང་ཏང་ནང་ཨིན་ནའང་མེད་དེ་ནོག། མ་ཨིན་ནའང་ཏེ་ནེ་ང་ཏང་ཚང་མ་ལ་ད་ཡང་ང་ཏང་ཨི་བོ་དེ་རིང་ཅིག་པོ་མན་ཏེ་ང་ཏང་ཨི་སང་ང་ལའང་མ་ནེ་བར་བར་ཨི་ཙོགས་གནས་ལུགས་རིགས་ཤར་རིན་འདུག། ང་ཏང་ཚང་མའི་ཕི་ཡ་ལ་དྭགས་སྒང་པའི་ཕི་ཡ་མ་ནེ་ཨི་ཟུག་བུ་མོ་ཆུང་ཅན་ལོ་11པ་ཞིག་ཨི་ཟུག་སོང་པ་ནེ་ང་ཏང་མ་ཨབ་སུས་སི་སྤེ་ར་མ་ནེ་ངའི་ན་ཁོང་ཁྲོ་སྙིང་ཆད་ཅེས་དེ་རིང་ང་ཏང་ཀ་ཟུག་གི་མ་ནེ་ཨི་ཀ་མ་ནེ་ཞུ་ཉན་མི་ཉན་ཅེས་སི་ང་ཏང་ངའི་ན་ཚེར་ཀ་ཁོང་ཁྲོ་ལ་དྭགས་སྒང་པའི་བུ་མོ་གུན་ནི་ཕི་ཡ་ནོག། ལ་དྭགས་སྒང་པའི་ཨ་བ་ཨ་མ་གུན་ནི་ཕི་ཡ་ནོག། ཏེ་བོའི་ཕི་ཡ་ང་ཞ་ཚང་མ་མདང་ནེ་ཕར་ལ་ད་ཚོར་པ་ནེ་ཕར་ལ་ང་ཞ་མ་ཧྲན་ཏེ་ཚེར་ཀ་ཁོང་ཁྲོ་ཡོངས་ཏེ་ང་ཞ་པུ་ལིས་སི་ཀ་སོང་སྟེ་ཏེ་ནེ་ང་ཞ་མགྱོགས་པ་ནང་མགྱོགས་པ་ང་ཞ་ཚང་མ་ལོག་སྟེ་ཨི་ཟུག་མགྱོགས་པ་ནང་མགྱོགས་པ་ཨི་ཟུག་ཨི་ཙོགས་གུན་མ་ནེ་ཅི་ཕི་ཡ་ཞག་མ་གཅིག་གཉིས་འགོར་ཏེ་ནོག། མགྱོགས་པ་ནང་མགྱོགས་པ་ཟུམ་འོ་སིན་ཞུས་ཏེ་ང་ཞ་ཞུ་བ་ཕུལ་པིན། ཏེ་ནེ་ཉམ་པོ་ཉམ་པོ་ཏེ་ནེ་དེ་རིང་ཁོ་ནེ་མདང་ང་ཞ་ཨི་ཟུག་ཞུ་བར་ང་ཞ་མགྱོགས་པ་ཟུམ་ཨིན་ཞུས་ཏེ་ཁོ་ནེ་མོལ་ལ་ཟ་ཏེ་ནོག། ཏེ་ནེ་མོལ་ཏེ་དེ་རིང་ཁོ་ནེ་ཏེ་ནེ་ཟུམ་སྟེ་ཏེ་ནེ་ང་ཞ་ཨི་ཟུག་ཚོར་ཏེ་ཨི་ཟུག་མ་ནེ་ར་མ་ཛན་ནི་ཟླ་ང་ཏང་ཚང་མ་སེམས་ཆགས་ཏེ་དང་པོ་དང་རང་དང་པོ་བུ་སྟེ་ཏེ་ནེ་ང་ཏང་ཨི་ཟུག་ཆོལ་ཟླ་ར་མ་ཛན་ནི་ཟླའི་ནང་ང་ཨི་ཟུག་ང་ཏང་རུང་ཅེས་མ་ནོག། ང་ཏང་ཚང་མ་ལ་ཆོས་ནང་མ་ནེ་སྙིང་མ་ནེ་ང་ཏང་ཁོ་ད་དཀོན་མཆོག་ག་པད་སྙིང་ནེ་མ་ནེ་ང་ཏང་ཨི་ཟུག་ཆོས་སི་ཟླའི་ནང་ང་ཏང་ཨི་ཟུག་རུང་སྟེ་མ་ཧྲན་ཏེ་ཨབ་སུས་སོང་། ཏེ་ནེ་ངའི་དག་ས་རང་ཌི་ཨའི་ཇི་ཀ་ང་ཞ་ཆོས་ཚོགས་ཚང་མ་སོང་སྟེ་ང་ཞའི་ཞུ་བ་ཕུལ་པིན།